ບ້ານເຂົາ. ນີ້ຄົນໃຫ້ເຂົ້າກັນດີເນາະ. ຫຼັງຈາກນັ້ນເຮົາກໍຈະໃສ່ເຂົ້າຂົ້ວເພື່ອວ່າດັບຄາວເນາະ. ສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ. ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍ ຄຳສີ. ຄືວັນນີ້ເຮົາຈະມາສະເໜີເມນູພິເສດອັນໜຶ່ງ ກໍຄື ເອົາຕາກ້ອງລົງມາເບິ່ງ. ນີ້ ໂຕນີ້ ເຫັນບໍ່? ຂົນມັນນີ້ ມັນຄືເນື້ອໝູປ່າເນາະ. ໝູປ່າທີ່ຊາວບ້ານເຂົາໄປໃສ່ກັບດັກແລ້ວກໍຖືກເນາະ. ມັນເປັນເນື້ອໝູປ່າ ເບິ່ງຂົນມັນກໍ ໂອ້ໂຫ ຍາວ. ແມ່ຊື້ມາ ນີ້ສົດໆເລີຍ. ອັນນີ້ເປັນໜັງມັນເນາະ ຂົນມັນໂຄດຍາວ. ເປັນໝູປ່າທີ່ຖືກກັບດັກຂອງຊາວບ້ານເຂົາ. ນີ້ ວັນນີ້ເຮົາຈະເອົາເນື້ອສົດໆຂອງໝູປ່ານີ້ມາເຮັດລາບເນາະ, ລາບສະໄຕອາຄາ ອາຄາໃຫ້ທຸກຄົນຊີມເບິ່ງເນາະ. ເຮົາຊິລອງຊີມ ຄືບໍ່ໄດ້ກິນມານານ. ລາບດິບໝູປ່າເນາະ ຈະເປັນລາບດິບໆເລີຍ. ເຮົາຊິໃຫ້ທຸກຄົນເບິ່ງເນາະ. ໂອເຄ ຂັ້ນຕອນຕໍ່ໄປກໍຄືການເຮັດລາບໝູປ່າສະໄຕຂອງອາຄາເນາະ. ແລ້ວຕິດຕາມຍາວໆໄປທຸກຄົນ. ຄືຕອນນີ້ເຮົາຈະປາດເອົາແຕ່ເນື້ອສົດໆຂອງເນື້ອໝູປ່ານີ້ເນາະ ໄປເຮັດລາບດິບ. ເຮັດກິນຄົນດຽວ ເພາະວ່າຄົນໃນບ້ານບໍ່ມີໃຜກິນດິບ. ນີ້ ສົດໆ ເນື້ອສົດໆ ອອກມາຈາກປ່າເລີຍນີ້. ສ່ຳນີ້ກໍພໍເນາະ ຄົນດຽວສອງຊິ້ນ. ນີ້ ຂັ້ນຕອນຕໍ່ໄປກໍຄືເຮົາຈະໄປທຳຄວາມສະອາດມັນກ່ອນ, ລ້າງໃຫ້ສະອາດ ແລ້ວຈາກນັ້ນເຮົາກໍຈຶ່ງຊອຍໝຸນໆເນາະ. ໂອເຄ. ຊອຍບາງໆ. ຕິດຕາມຍາວໆໄປທຸກຄົນ, ດຽວຈະເຮັດເມນູລາບດິບສະໄຕອາຄາເນາະ, ລາບດິບເນື້ອໝູປ່າ. ຈະມີລົດຊາດແບບໃດ ເຮົາຊິຊີມແລ້ວກໍຊິບອກເນາະ. ໂອເຄ ຫຼັງຈາກທີ່ເຮົາໃຊ້ເວລານານພໍສົມຄວນແລ້ວ ເຮົາກໍໄດ້ຊີ້ນສົດໆ ຊອຍແບບນີ້ເນາະ, ຊອຍເປັນຕອນເປັນຕອນແບບນີ້ໄດ້ຮຽບຮ້ອຍ. ແລ້ວກໍກຽມຜັກຫອມ ຈະມີຫອມບົວ ຜັກຫອມບົວ ແລ້ວກໍຜັກຫອມດວນ ຫຼືວ່າຜັກກາດກຳ ແລ້ວແຕ່ພື້ນທີ່ເຂົາຊິເອີ້ນບໍ່ຄືກັນເນາະ. ແລ້ວກໍຜັກກາດດອກ ແລ້ວກໍຜັກຊີລາວ ຜັກຫອມປ້ອມມີ ແລ້ວກໍຊອຍນີ້ແຫຼະ ຜັກຫອມ ເຜັດດິບເນາະ ເພື່ອຈະປົນກັບ ແລ້ວກໍມີນີ້ ເຈີນ້ຳເພ້ຍ ນ້ຳເພ້ຍກໍຄືມັນເປັນພືດຊະນິດໜຶ່ງ ເປັນເພ້ຍ ເຂົາເອີ້ນວ່າເພ້ຍຟານເນາະ ເປັນໃບເພ້ຍຟານເນາະ. ຄືຜູ້ໃດໄດ້ເບິ່ງຄລິບກ່ອນໆເນາະ ຂ້ອຍຈະນຳສະເໜີຕະຫຼອດ ຕົວນັ້ນແຫຼະ. ເຮົາຈະເອົາພືດຕົວນັ້ນມາຕົ້ມໃຫ້ມັນຂົມໆເນາະ ເພາະວ່າມັນບໍ່ມີເພ້ຍ ຕ່າງເພ້ຍໄດ້ ແທນເພ້ຍໄດ້ຕົວນີ້ເນາະ. ຂັ້ນຕອນຕໍ່ໄປກໍຄື ເຮົາຈະເອົາຕົວນີ້ເນາະ ເຮັດລາບ. ໂອເຄ ຕິດຕາມຍາວໆໄປທຸກຄົນ. ເລີ່ມເລີຍເນາະ ນີ້ ມີເນື້ອໝູປ່າສົດໆ ຕົວນີ້ໄປປົນໃສ່ກັບນີ້ແຫຼະ ນ້ຳເພ້ຍທີ່ເຮົາຕຽມໄວ້ແຕ່ດົນນະ ເຮົາກໍຕົ້ມສຸກ ຈະເອົາໄປໃສ່ໄປເລີຍ. ມາໝໍ້ ຕາກ້ອງມາໝໍ້ພີ່ ນີ້ ສົດໆເລີຍເນາະ. ຫຼັງຈາກນັ້ນເຮົາກໍຈະເອົານີ້ແຫຼະ ຈະມີຜັກຫອມຫຼາຍໆຊະນິດ ແລ້ວກໍເຜັດດິບເນາະ ໃສ່ປົນໄປ. ນີ້ ສູດລາບດິບມັນບໍ່ມີຕາຍຕົວເນາະ ແລ້ວແຕ່ວ່າໃຜມັກແບບໃດກໍເຮັດໄປ. ອັນນີ້ສະໄຕຂອງອາຄານ້ອຍ. ຄົນເຂົ້າກັນ ໂອ້ຍ ຂົມໆໄວ້. ກັບເຂົ້າໜຽວສຸດໆເລີຍ. ຜູ້ໃດບໍ່ມັກ ບໍ່ແນະນຳໃຫ້ກິນເນາະ. ເປັນອາຫານບ້ານໆຂອງເຮົາ ຄົນລາວ ຄົນອີສານເຮົາມັກກິນ ລາບດິບ. ຍັງບໍ່ພໍ ເພຍໜ້ອຍໜຶ່ງ ໃສ່ເພຍຕື່ມ. ນີ້ ຄົນໃຫ້ເຂົ້າກັນດີໆເນາະ. ຫຼັງຈາກນັ້ນເຮົາກໍຈະໃສ່ເຂົ້າຂົ້ວເພື່ອວ່າດັບຄາວເນາະ. ນີ້ ເຂົ້າຂົ້ວ ໃສ່ເຂົ້າໄປເລີຍ. ໃສ່ຫຼາຍ ຄັນຜູ້ໃດມັກຫຼາຍກໍໃສ່ຫຼາຍເນາະ ຄັນຜູ້ໃດມັກໜ້ອຍກໍແລ້ວແຕ່ ແລ້ວແຕ່ສູດ. ຄືການເຮັດສູດລາບດິບແບບນີ້ມັນບໍ່ມີຕາຍຕົວເນາະ ແລ້ວແຕ່ຂຶ້ນກັບຜູ້ມັກ. ຄັນຜູ້ໃດມັກກໍໃສ່ ບີບມະນາວໃສ່ກໍດີ ແຕ່ວ່າຂ້ອຍບໍ່ຄ່ອຍມັກປານໃດ ຈະໃສ່ໜ້ອຍໜຶ່ງ ມີຢູ່ ແຕ່ວ່າຈະໃສ່ໜ້ອຍໜຶ່ງເນາະ. ເພາະວ່າຄືແຈ່ວມັນຈະເປັນແຈ່ວຂົມເນາະ ມັນຈະເປັນເພຍ ແລ້ວກໍໃສ່ເພຍກັບໃສ່ສົ້ມປົນໆກັນ ມັນຈະລົດຊາດບໍ່ໄດ້ນະ. ໂອເຄ ບີບມະນາວໃສ່ໜ້ອຍໜຶ່ງ. ນີ້ທຸກຄົນ ໜ້າຕາມັນຈະເປັນແບບນີ້ເລີຍເນາະ. ລອງຊິມເບິ່ງກ່ອນ. ສຸດຍອດ. ຈາງເກືອໜ້ອຍໜຶ່ງ ໃສ່ເກືອໜ້ອຍໜຶ່ງ. ນີ້ ໄດ້ແລ້ວ ຊິລອງຊິມເນາະ. ໂອ້ໂຫ ສຸດຍອດ. ອະລ່ອຍ ອະລ່ອຍ. ນີ້ ສຸດທ້າຍມັນອອກມາໜ້າຕາເປັນແບບນີ້ເນາະ ເປັນລາບດິບເນື້ອໝູປ່າຂອງອາຄານ້ອຍ. ໂອເຄ ຂັ້ນຕອນຕໍ່ໄປກໍຄືເຮົາຈະກິນມັນ ສຸດຍອດກັບ ນີ້ ຈະມີຜັກເນາະ. ໂອ້ ສຸດຍອດເລີຍ ກັບເຂົ້າໜຽວ. ໂອ້ ໄມ່ໄດ້ກິນນານ ບໍ່ໄດ້ກິນດົນໆເນາະ ພີ່ນ້ອງເອີຍ. ອາຫານບ້ານໆຂອງເຮົາ ບໍ່ຕ້ອງຢ້ານຕາຍດອກ ຢ້ານບໍ່ມີແນວຈະແດກຫຼາຍກວ່າ ບໍ່ຕ້ອງຢ້ານ. ແມ່ນ ຕາຍມື້ໃດກໍໄດ້ ມີຄວາມສຸກຢູ່ແລ້ວ. ນີ້ ກັບຜັກກັບ ເອົາຜັກກັບ ແລ້ວກໍໃສ່ເຂົ້າໄປນີ້ທຸກຄົນ. ເອົາກ້ອງມາໝໍ້ດູທຸກຄົນ. ນີ້ທຸກຄົນ ຈະມີລົດຊາດຂົມໆ ປ່ຽວໆ ນິດໜຶ່ງ ເພາະວ່າເຮົາບີບມະນາວໃສ່ເດ້. ສຸດຍອດເລີຍ ກັບເຂົ້າໜຽວເນາະ. ສຸດຍອດ ສຸດຍອດ. ບໍ່ມີສິ່ງໃດມາທຽບໄດ້ເລີຍ ໂຄດອະລ່ອຍ. ສຸດຍອດ. ຄືລືມບອກເນາະ ຄົນອາຂ່າສ່ວນຫຼາຍປະມານ 90% ກິນເຂົ້າເຈົ້າ ແຕ່ວ່າເຮືອນຂ້ອຍກິນເຂົ້າໜຽວ. ເຮັດມາ ເຮັດມາ. ສຸດຍອດເລີຍ ປານຂຶ້ນສະຫວັນຊັ້ນເຈັດ. ທຸກຄົນ ສົດໆເລີຍ. ໂອ້ ໂຄດ ໂຄດ ບໍ່ໄດ້ກິນນານເນາະ ບໍ່ເຄີຍໄດ້ກິນ. ເອົາມາຊິມເຮົາ ເອີ້ນແມ່ມາກິນນຳ ແມ່ບອກວ່າໄມ່ຊອບ. ດຽວຫຼາຍຄົນຈະຫາວ່າກິນສົກກະປົກເນາະ ບໍ່ແມ່ນສົກກະປົກເນາະ ແລ້ວແຕ່ອາຫານ ອາຫານຂອງແຕ່ລະຖິ່ນມັນບໍ່ຄືກັນເນາະ. ເຮົາປູ່ຍ່າຕາຍາຍເຮົາກິນແບບນີ້ມາ ນານໆທີກິນເນາະ ປີລະຄັ້ງສອງຄັ້ງແບບນີ້ ບໍ່ເປັນຫຍັງດອກ ບໍ່ຕ້ອງຢ້ານຕາຍ. ໂຣນາ ໂຄໂຣຮາ ມັນບໍ່ມີດອກບ້ານຂ້ອຍ ສົດໆເລີຍ. ພີ່ນ້ອງທຸກຄົນເນາະ ມາກິນນຳກັນເດີ. ພີ່ນ້ອງທີ່ໄປເຮັດງານເຮັດວຽກຢູ່ຕ່າງປະເທດເນາະ ບໍ່ວ່າຈະຢູ່ເກົາຫຼີໃຕ້ ອິດສະຣາເອວເນາະ ຝຣັ່ງເສດ ອາເມລິກາ ຢ່າງນີ້ຫຼາຍຄົນເບິ່ງ ບໍ່ວ່າຈະເປັນພີ່ນ້ອງຄົນລາວຄົນໄທເນາະ ຫຼາຍໆຄົນເບິ່ງເນາະ ອາດຈະຜ່ອນຄາຍຄວາມຄິດຮອດຄິດເຖິງບ້ານແດ່ເນາະ. ຄ່ອຍເບິ່ງຄລິບຍາວໆໄປທຸກຄົນ. ພີ່ນ້ອງອີສານບ້ານເຮົາມາເດີ ກິນນຳກັນເດີ. ຫຼາຍຄົນຕິດຕາມຢູ່ເນາະ. ທີ່ຈິງພີ່ນ້ອງຄົນລາວຄົນໄທມັນບໍ່ໄດ້ມີຫຍັງຕ່າງກັນດອກ ປະມານ 80 ເປີເຊັນ ພາສາການເວົ້າເນາະ ວັດທະນະທຳຄ້າຍໆກັນໝົດເນາະ. ມີແຄ່ແມ່ນ້ຳໂຂງກັ້ນເສີຍໆ. ຜັກ ບໍ່ສັງພະລະນາ ແຊບໂພດ. ຜູ້ໃດຢາກລອງເຊັກ ຢາກລອງຊິມເບິ່ງເນາະ ທົດລອງໄປເຮັດຕາມສູດຂອງອາຄານ້ອຍໄດ້ເລີຍ ຮັບຮອງແຊບແນ່ນອນ. ແຂນຄໍແສບໂພດ ຕ້ອງກິນນ້ຳໃສ່ເຂົ້າໄປ. ກັບຜັກສົດໆ. ດົນໆໄດ້ກິນເທື່ອໜຶ່ງ. ແຕ່ເຮືອນບໍ່ມີໃຜກິນເນາະ ມີແຕ່ຂ້ອຍກິນກັບພໍ່. ແຕ່ວ່າພໍ່ຊ່ວງນີ້ ຄືລືມບອກເນາະ ພໍ່ໄປຜ່າຕັດກະເພາະ ກະເພາະຮົ່ວ ກະເພາະຊ້ອນເນາະ ກໍເລີຍໄປຜ່າຕັດຊ່ວງເດືອນມິຖຸນາປີທີ່ແລ້ວ. ຕອນນີ້ດີແລ້ວ ໄມ່ເປັນໄລ ແຕ່ວ່າບໍ່ເປັນຫຍັງ ແຕ່ວ່າຢູ່ເຮືອນເຮັດວຽກໜັກຍັງບໍ່ໄດ້ເນາະ ຢູ່ບ້ານ. ຕອນນີ້ແຂງແຮງດີ ເຂົາເລີຍບໍ່ກິນດິບ. ປົກກະຕິມີແຕ່ພໍ່ກັບນີ້ແຫຼະກິນ. ຈັບໜັງມັນເນາະ ອັນນີ້ເປັນໜັງ. ເຂົາບອກວ່າຄັນກິນເນື້ອໝູປ່າ ບໍ່ໄດ້ກິນໜັງ ປານວ່າບໍ່ໄດ້ກິນເນື້ອໝູປ່າເນາະ ເຂົາວ່າຕ້ອງມີໜັງພ້ອມຈຶ່ງຈະແຊບ. ມັນຫຍາບ ລືມສະເໜີເນາະ ພາສາອາຂ່າມັນລາຄຳ ເນື້ອໝູປ່າ ກາເທຊາຈີເນາະ ຄັນລາບໝູປ່າກໍແປວ່າ ກາເທເບຈຸມ ກາເທເບຈຸມ ເນື້ອໝູປ່າແມ່ນ ກາເທຊາຈີເນາະ ພາສາອາຂ່າມັນລາຄຳ. ໜັງ ໂອ້ຍ ເຜັດ. ໂອເຄ ສຳລັບຄລິບນີ້ກໍຄືຊິມີປະມານນີ້ແຫຼະເນາະ ຖ້າຜູ້ໃດມັກແລ້ວຢ່າລືມກົດໄລກົດຕິດຕາມຊ່ອງອາຂ່ານ້ອຍໃນດ້ານຫຼັງນີ້ເນາະ ຕາມນີ້ເລີຍ ເພື່ອບໍ່ພາດວິດີໂອໃໝ່ໆ ເພາະວ່າຈະລົງທຸກວັນທຸກວັນເນາະ ຖ້າບໍ່ມີງານບໍ່ມີວຽກມີຫຍັງກໍຈະໄປຖ່າຍຄລິບລົງທຸກວັນທຸກວັນຢູ່ແລ້ວ. ຕິດຕາມຍາວໆໄປທຸກຄົນ ແລ້ວເຈີກັນໃນຄລິບໜ້າ. ຕອນນີ້ກິນເຂົ້າກ່ອນ.